ຫຼິ້ນຕິກຕັອກມາ ບໍ່ເຄີຍເຂົ້າໄປລົບປະຫວັດການເບິ່ງເລີຍແມ່ນບໍ່ຈ້າ? ເພາະການເບິ່ງຕິກຕັອກຂອງເຮົາໃນແຕ່ລະມື້ ບາງຄົນກໍເບິ່ງຫຼາຍ ແຕ່ບໍ່ເຄີຍເຂົ້າໄປລົບປະຫວັດການເບິ່ງເລີຍຈ້າ. ມືໃໝ່ຫຼາຍຄົນອາດຊິຍັງບໍ່ຮູ້. ມື້ນີ້ພີ່ສູຊິພາໄປລົບປະຫວັດການເບິ່ງທັງເບິດ ບໍ່ວ່າຊິຕັ້ງໃຈເບິ່ງ ຫຼື ບໍ່ໄດ້ຕັ້ງໃຈເບິ່ງ ພີ່ຕິກຕັອກເພິ່ນມີວິທີການຈັດເກັບໄປໄວ້ບ່ອນໃດ ພີ່ສູຊິພາໄປເບິ່ງໃນຄລິບນີ້. ແຕ່ກ່ອນຊິໄປເບິ່ງ ຝາກກົດຕິດຕາມຊ່ອງພີ່ສູເອົາໄວ້ນຳເດີ ເພື່ອຊິບໍ່ພາດສາລະດີໆໃນການຫຼິ້ນຕິກຕັອກ. ພ້ອມແລ້ວ ລຸຍ! ໃຫ້ທຸກຄົນເຂົ້າມາທີ່ໜ້າຫຼັກຈ້າ, ກົດໄປທີ່ຂີດສາມຂີດ, ກົດໄປທີ່ສູນກິດຈະກຳຈ້າ, ກົດໄປທີ່ປະຫວັດການດູຈ້າ. ມາເຖິງໜ້ານີ້ລະຈ້າ, ປະຫວັດການເບິ່ງທັງເບິດຂອງເຮົາທີ່ຢູ່ນີ້ຈ້າ, ພີ່ຕິກຕັອກເພິ່ນຈັດເກັບໄວ້ບ່ອນນີ້. ແລ້ວກໍກົດໄປທີ່ໄຂ່ປາສາມຈຸດເດີຈ້າ, ກົດເລືອກຈ້າ, ແລ້ວກໍມາກົດເລືອກປະຫວັດການເບິ່ງທັງເບິດຢູ່ດ້ານຊ້າຍມືນີ້ຈ້າ, ກົດໄປເລີຍຈ້າ. ຈະຂຶ້ນແບບນີ້ຈ້າ, ແລ້ວກໍກົດຄຳວ່າລົບຈ້າ. ລົບປະຫວັດການເບິ່ງ 180 ມື້ທັງເບິດຜ່ານມາຫຼືບໍ່? ກົດໄປເລີຍຈ້າ, ກົດລົບໄປເລີຍຈ້າ. ແຄ່ນີ້ກໍບໍ່ມີປະຫວັດການເບິ່ງຂອງເຮົາແລ້ວຈ້າ. ເພື່ອນໆລອງໄປລົບເບິ່ງເດີຈ້າ, ຈະໄດ້ມີປະສິດທິພາບໃນການຫຼິ້ນໂທລະສັບຂອງເຮົາ. ເຂົ້າໄປລົບດຸໆເດີຈ້າທຸກຄົນ, ຈະໄດ້ເພີ່ມພື້ນທີ່ວ່າງໃນໂທລະສັບຂອງເຮົາ. ຖ້າເຫັນຄລິບດີມີປະໂຫຍດ, ຢ່າລືມກົດທີ່ປຸ່ມດ້ານຂວາມື ເພື່ອເປັນກຳລັງໃຈໃຫ້ພີ່ສູແດ່ເດີຈ້າ.